ຫໍ່ເຂົ້າຕົ້ມພີ່ນ້ອງ. ນີ້ ນີ້ເຂົາກໍໄປຖືກແທງເນາະ ຖືກກ້ວຍນະ. ຫໍ່ແລ້ວກໍບໍ່ໄດ້ງາມດອກ ລູກສາວມັກ ພີ່ນ້ອງເອີຍ ມັກກິນເຂົ້າກັບເຂົ້າຕົ້ມ. ດຽວນີ້ນະ ນາງເປັນຫວັດຕາກະບາບ ນາງນອນບໍ່ໄດ້. ຫໍ່ເຂົ້າຕົ້ມ. ຫໍ່ໃຫ້ລູກສາວເພິ່ນ. ນີ້ເດ້ ໜຶ້ງມັນ ແຕ່ແຊບບໍ່? ມັນບ່າວເອື້ອມາໃຫ້ເນາະ ພໍດີວ່າມີເອື້ອຍຊື້ໃຫ້ເນາະ. ໃຜຊື້ໃຫ້ກໍຂອບໃຈຫຼາຍໆເດີ ຊື້ມັນໃຫ້ຂ້ອຍເບິ່ງແດ່. ອາລິດກໍມັກກິນ ປະມານໂລ 2 ໂລນີ້ແຫຼະ. ຜຸຄັກເດ້ ໜຶ້ງໄວ້. ຜຸຄັກເນາະ. ຜູ້ໃດຊື້ໃຫ້ກໍຂອບຄຸນຫຼາຍໆເດີເນາະ. ສະບາຍດີເດີພີ່ນ້ອງຈ້າ. ຊິພາຫໍ່ເຂົ້າຕົ້ມ ແລ້ວກໍຊິພາໄປໃນວຽງໃນວັງ. ເພິ່ນໄປສົ່ງປ້າຢູ່ສະຫວັນ ປ້າຊິເມືອວຽງພີ່ນ້ອງ. ປ້າຄົນທີ່ມາເອົາອາລິດຕະຫຼອດຫັ້ນເດ້ ເອື້ອຍອີ່ພໍ່ນະ ລາວບໍ່ສະບາຍ. ມື້ກ່ອນນະກໍບໍ່ໄດ້ຄ່ອຍລົງຄລິບ ໄປຢ້ຽມລາວຫັ້ນແຫຼະ. ແບບວ່າລາວເປັນໜຽວມາໄຂຫຼັງ ແບບວ່າປາດເບິດສອງຂ້າງຫັ້ນນະພີ່ນ້ອງ. ລາວຢູ່ໃນຂັ້ນ 2 ຫຼືຂັ້ນ 3 ນີ້ແຫຼະ. ເປັນໂລກໄຕ. ເປັນໂລກໄຕ ໜຽວມາໄຂຫຼັງເຂົາເອີ້ນ. ບ້ານເຮົາເອີ້ນໝາກໄຂ່ຫຼັງ. ລາວເປັນຄົນໄຂ້ຢູ່ໜອງຄາຍ ຢູ່ທ່າບໍ່ພຸ້ນນະ. ແຕ່ວ່າມື້ນັ້ນກໍລາວຊິບໍ່ສະບາຍນະ ຮູ້ບໍ່? ໝໍເຂົາກໍຫ້າມນັ້ນນະນີ້ ກິນມັນ ກິນມັນ. ລາວກໍກິນເຂົ້າໜຽວ ກິນຊີ້ນງົວ ຊີ້ນຫຍັງ. ມື້ນັ້ນນະ ບັງເອີນວ່າໄປກິນດັກແດ້ພີ່ນ້ອງ ດັກແດ້ອັນທີ່ຢູ່ໃນໃຍໄໝອະ ມັນເປັນອາຫານແຊ່ແຂງເນາະ. ຄົນເປັນໜຽວໄຂ່ຫຼັງເຂົາບໍ່ຢາກໃຫ້ກິນເດ້. ເບິ່ງແດ່ ຂີ້ມູກຂີ້ດັງໄຫຼນະເວີຍ ເປັນຫວັດ. ແບບວ່າເຂົາໃສ່ສານຫຼາຍນະພີ່ນ້ອງ ລາວຮາກ ເຄັມຫຼາຍ ຈົນວ່າໄດ້ເອົາໄປມຸກພີ່ນ້ອງເອີຍ. ໂກບຈັງເຂົາວ່າເປັນຫຍັງບໍ່ແລ້ວ ເພິ່ນວ່າເຊົາຂຶ້ນມາພັດຕາລາວມັນໄປຂ້າງໜຶ່ງນະ. ຕາເລເລີຍພີ່ນ້ອງ ຕາເລເລີຍ. ໄປຂ້າງໜຶ່ງ ມັນກໍໜ້າຊິຄ່ອຍເຊົາໄປແລ້ວເນາະ. ສະຫຼຸບກໍເລີຍຄືຂຶ້ນໄປສົ່ງລາວພີ່ນ້ອງ ຢູ່ສະຫວັນ ລາວຊິຂຶ້ນວຽງໄປຮັກສາຢູ່ອັນບ່ອນລາວຮັກສາຫັ້ນລະ. ຈັ່ງວ່າຄັນເຂົາຄະລຳອີ່ຫຍັງ ເວລາເປັນນັ້ນເປັນນີ້ ໝໍກໍສັ່ງຫ້າມ ມັນຄືໃຫ້ຢຸດເລີຍເດີພີ່ນ້ອງ. ຢ້ານຄືແນວນີ້ແຫຼະ ຮ່າງກາຍເຮົາບໍ່ແຂງແຮງ. ບາດນີ້ອາຫານເຂົາໃສ່ສານຫຼາຍເນາະ ດັກດົງດັກແດ້ເພິ່ນຊິໄດ້ຂາຍເນາະ ແຊ່ໄວ້. ໂອ້ຍ ລູກຂ້ອຍຫຼັບ ກະບາບພີ່ນ້ອງ ເປັນຫວັດ ຈົນຫວັດຈົນຫາຍໃຈບໍ່ໄດ້. ຢູ່ນຳແມ່ໃຫຍ່ເດີ ຫາຍໃຈບໍ່ໄດ້ ກາງຄືນນີ້ຂີ້ມູກໄຫຼຢູ່. ແມ່ຊິໄປສະຫວັນກ່ອນເດີ. ແຕກອີ່ນະ ແບບພໍດີໄດ້ໄປຊື້ຂອງອາລິດໂດຍ ຊື້ຂອງນາງ ຂອງໃຊ້ ເປັນຫວັດເປັນໄອ ແພງຂອງເດັກນ້ອຍນີ້ພີ່ນ້ອງເອີຍ ສອງສາມຢ່າງແລ້ວກໍເປັນພັນເລີຍ. ຊື້ຂອງໃຊ້ເພິ່ນແຕ່ລະເທື່ອນະ ສອງສາມພັນພຸ້ນ ບໍ່ໄດ້ລວມຄ່າແພມເພີດ ຄ່ານົມເດ້ຫະ. ໄປກ່ອນເດີລູກ ຢ່າໄຫ້ເດີ. ແປ້ນໂລ່ງຈັ່ງປ້າງຢູ່ບໍ່ພີ່ນ້ອງ? ຢາກຫົວເດ້ເນາະ ເຫຼືອແຕ່ເສົາບັດນີ້. ຊ່າງກະຈັກຊິມາມື້ໃດ ຕົວະໄປເລື້ອຍໆ ຊ່າງນັ້ນກະເລື່ອນວີ້ເລື່ອນວັນ ເລື່ອນໄປເລື້ອຍໆ ຈະແມ່ນຊ່າງເດ້. ບ່າວອ້ອຍກຳລັງຂົນລັງເບຍຊິອອກໄປສົ່ງໃຫ້ເບຍອຳມາລາຊື້ພີ່ນ້ອງເນາະ ເຮົາຊື້ແນວກິນຊື້ຫຍັງ ເພິ່ນນະອອກເຄື່ອງດື່ມ ຂ້ອຍຊື້ນ້ຳແຂງ ຊື້ນ້ຳດື່ມ ຊື້ແນວຢູ່ແນວກິນ ຂ້ອຍເບິດເງິນ 12,000 ພີ່ນ້ອງ ບຸນບ້ານ ກະຢ່າມັນປີລະເທື່ອເນາະ ກະແດນວ່າເຄື່ອງອັນເປັນເບຍເປັນອັນອຳມາລາຊື້ເດ້. ຄືວ່າແລ້ວ ຈ່າຍມາຫຍອກມາແຫຍກແລ້ວມັນເບິດເນາະ. ເອົາໄປສົ່ງຄືນລາວ ສົ່ງຄືນຢູ່ຮ້ານ ເອົາເງິນມາໃຫ້ລາວ ເອົາໄວ້ກໍບໍ່ໄດ້ກິນເດ້ ເບິດເບຍສອງສາມລັງໜຶ່ງ ເພາະວ່າເຮົາລົງລຳວົງ. ເຄື່ອງຂອງກະມ້ຽນໄວ້ນີ້ ຂ້ອຍຕັດຈົນກຸດເບິດເລີຍ ໝາກໝີ່ກໍໄດ້ ຈັກຊິຕຶງຫຼືຊິຕາຍແຫຼະ. ແຕ່ກີ້ໝາກນັ້ນວ່າຢາກຕັດອອກ ຢ້ານບໍ່ໃຫຍ່. ແປ້ນ ຂ້າງນີ້ຂ້ອຍກໍຊິຕໍ່ເຫຼັກອອກມາພີ່ນ້ອງ ແຕ່ວ່າຂ້ອຍຊິບໍ່ໃຊ້ເຫຼັກໃຫຍ່ນີ້ ຂ້ອຍຊິຕໍ່ອອກມານີ້ ແລ້ວກໍໃສ່ເສົາ ໃສ່ເສົາສອງເສົາ ເສົາເຫຼັກນ້ອຍໆນະ ເສົາລະ ອັນນະ ເສົາເຫຼັກສ່ຳເສົາອັນໂຊລາເຊວນະ ເອົາມາໃສ່ໃນນີ້ ແລ້ວຂ້ອຍກໍຊິທາເຫຼັກສີດຳເນາະ ມັນກໍຊິງາມເດ້ພີ່ນ້ອງ ມັນກໍຊິເປັນສະໄຕແບບວ່າ ຄັກເນາະ ແລ້ວສະຫຼອຍກໍຊິເຮັດຄ້າຍຄືໄມ້ລະແນງນີ້ເນາະ ລົງມາສອງເສັ້ນ ຂ້າງນີ້ສອງເສັ້ນເນາະ ແລ້ວກໍໃສ່ແປ້ນ ແລ້ວກໍເຮົາເອົາໄວ້ຕິດພັດລົມໃຫ້ເດ້ພີ່ນ້ອງ ນັ່ງຍາມຮ້ອນນະເນາະ. ທາງເທິງເຮົາກະເປັນເຫຼັກສີດຳ ເຮົາທາສີດຳນະງາມ. ສະຫຼອຍ ດຽວຊິໃຫ້ເບິ່ງແບບຢູ່ ຂ້ອຍຊິຕໍ່ເຫຼັກ ແຕ່ວ່າໃສ່ເຫຼັກນ້ອຍອອກມາເນາະ. ເບຍມາລາເຫຼືອຈັກລັງເຮີ້ຍ? ຫ້າລັງ. ໃນໝາກໝອກໝາກໂມນາງກໍຍັງເຫຼືອເດ້ ກະຖິ້ມໃນເຮືອນນີ້ແຫຼະ ລາວກໍຍັງບໍ່ໄດ້ເຂົ້າມາເອົາຫຍັງເດ້. ຈັກລາວໄປໃສດຽວນີ້ ເບນເຂົ້າມາຫຼິ້ນນຳຫຼານ. ວົນ ເມື່ອວານນີ້ວົນຢູ່ຄອກໃສ່ໄກ່ພຸ້ນນະ. ແລ້ວລະບໍ່? ເພິ່ນຄິດໜັກຢູ່ ເພິ່ນວ່າຄອກໃສ່ໄກ່ ອັນ ມາໄລໃສ່ໄກ່ພຸ້ນນະ. ເພິ່ນເຮັດເປັນຕົວຢູຫັ້ນເດ້ ເຮັດເປັນຕົວຢູ ແລ້ວບັດນີ້ຈັງຫວະອັນມຸມແຈມັນ ມັນກວ້າງ. ມັນກວ້າງແລ້ວບັດນີ້ ບໍ່ຄືເຮົາກົ້ນ. ມັນກວ້າງ ບັດນີ້ມັນເປັນຮູບຕົວຢູ ແລ້ວມັນຍາກເດ້ ເຮົາຕ້ອງວັດຜ່າຕັງ ແບບບໍ່ແມ່ນຊິວັດຄືຂອງຊຸມເຮົາເດ້ ຂອງເຮົາມັນຍາວເນາະ ຂອງລາວມັນຕ້ອງວັດຄວາມກວ້າງ ຄວາມຍາວ ຄວາມໂຄ້ງ. ມັນເວີບໍ່ສ່ຳກັນ. ນັ້ນແຫຼະ ມັນວັດ ເພາະວ່າເຮົາໃຊ້ລົດຈົກ ເຮົາບໍ່ໄດ້ຈົກເອງນະພີ່ນ້ອງ. ບາດຄັນເຮົາໃຊ້ລົດໂຊລາເຊວພັດຍາກອີກເດ້ ເຮົາຕ້ອງໄດ້ເປີດນ້ຳເບິດຄູ່ມື້ ນ້ຳຈະຊິໄຫຼໄປທາງໃດ ຄວາມໝາຍນະ ມັນຕ້ອງລົ້ນຖິ້ມໄດ໋ພີ່ນ້ອງ. ແມ່ນ ຄັນເຮົາປິດເປີດ ປິດເປີດນັ້ນຕາຍໂຊລາເຊວນະ. ນີ້ແຫຼະບັນຫາ ສະຫຼອຍວ່າໃຊ້ຫຼືບໍ່ໃຊ້ນະ. ແມ່ນ ແຕ່ສ່ວນຫຼາຍຄັນເຮົາປິດໄວ້ເຫິງຫຼາຍແລ້ວມັນຢາກຕາຍ ມັນຢາກຕາຍ. ນອກຈາກເຮົາມີແບບແນວອື່ນນຳ ຕ້ອງມີແນວປູກແນວຫຍັງ ມັນ ເປີດ ຫຼືກັບມີແທ້ງໄວ້ນຳ ແທ້ງສີໃຫຍ່ ເຮົາມີແບບນັ້ນ ເຮົາ ບໍ່ໄດ້ ບາສອງສາມມື້ເປີດ ໃຊ້ບໍ່ໄດ້ ໂຊລາ ອັນຫຍັງກໍໃຊ້ບໍ່ໄດ້ ໂຊລາເຊວນະ ໃຊ້ແຜ່ນດຽວ ມັນບໍ່ມີນ້ຳບໍ່ໄຫຼ ເຮົາບໍ່ມີບ່ອນເກັບ ປ່ອຍຖິ້ມ. ໃຊ້ກໍໄດ້ ໂຊລາເຊວ ເຮົາເປີດນ້ຳໄດ້ ເຮົາໃສ່ກະຕັງເປີດ. ປະ ອາລິດຢູ່ກັບອີ່ແມ່ ດຽວວ່າຊິຂຶ້ນ ຈັກເຂົາແລ້ວຫຼືຍັງ ເຂົ້າປາກະ ຊິໄດ້ໄປຖ້າບໍ່ນີ້? ເຊັກລົດບໍ່? ລົດກະຕີນກະເບິດຮອຍແຫຼະພີ່ນ້ອງເອີຍ ມີແຕ່ແນວຂ້ອຍເສຍເງິນ ຕີນເບິດຮອຍແຫຼະ ຊິໄດ້ປ່ຽນຕີນລົດໃໝ່ ຕີນລະ 5,000 ບາດ. 4,000 ປາຍ. ເອົາແບບດີໂລດ. ເບິ່ງແດ່ ອັນນີ້ເຄີຍເຮັດສີແລ້ວມັນຂວດ ຕ້ອງໄດ້ເລີກ ຕ້ອງໄດ້ເຮັດໃໝ່ແລ້ວນີ້ອອຍ. ບໍ່ໄດ້ເຮັດເປັນປີແລ້ວ ຢູ່ຈັ່ງຊີ້ນະ. ເບິ່ງແດ່ ເຄີຍເຮັດສີ ສະລອຍໄປຕຳຫຍັງເນາະ ຕຳເຕົາ ໄປໂຄມເຕົາ. ເອົານ້ຳຢາກກຳລັງບົກຢູ່ເດີ ໄປແວ່ເຕີມເອົາ. ເຕີມຢູ່ໃສ? ຮ້ານຊ່າງ. ຈະໄປສົ່ງປ້າຢູ່ສະຫວັນ. ແມ່ເຕີມເອົາ. ພັກກະງາມ ອາລິດນອນຫຼັບຈຸ້ຍເລີຍ. ໄປກໍຊິໄດ້ໄປຖ້າເຂົາປ້າອີກເດີ ເພື່ອເຂົາຊິແລ້ວ. ຄືວ່ານັດກັນ 11 ໂມງເລີຍເນາະເຮີ້ຍ. ຄັນວ່ານັດກັນເທົ່າໃດແລ້ວແມ່ນເປະໂລດນະ ສະລອຍນະ. ເຮົາເຄີຍເຮັດວຽກຕາມເວລາ. ໂອ້ ເຂົາເຈົ້າແກ່ນ້ຳສ້າງໄປກິນ. ເງິນເຜົາເຮືອນເດີ. ໝູກະຖອກໄວ້ແລ້ວລະພີ່ນ້ອງ ມັນມີແຕ່ໝູຂຸນໂຕນ້ອຍ. ລູກຕື່ນວ່າຈັກເອີຍ. ມັນມີແຕ່ໝູຂຸນໂຕນ້ອຍເນາະ. ເຂົາເຈົ້າຍັງບໍ່ທັນໄດ້ມາເອົາ ຍັງອີກມື້ສອງມື້ນີ້ແຫຼະ. ແລ້ວກະໝູເຮົາໃກ້ຊິໄດ້ລູກແລ້ວເດີ. ວັນທີ 2. ເກີບຈະໄປໃສເທີ? ເກີບເພິ່ນກໍບໍ່ໄດ້ມີໃສ່ ຂຶ້ນໄປຈັ່ງໄປຊື້ເກີບສົບ. ແປ້ນຈັ່ງປ້າງນີ້ເນາະເອີຍ ຄືວ່າ. ເບຍໂຕນັ້ນເຫຼືອບໍ່ອອຍ? ເຫຼືອສີ່ຂວດ. ເອີ ໄວ້ກິນຊະ ໄວ້ໃຫ້ຊ່າງເຂົາກິນຊະ. ບໍ່ໄດ້ກິນຈັກເທື່ອ ບໍ່ໄດ້ກິນດອກ. ແປ້ນຈັ່ງປ້າງນີ້ເນາະ ບາດນີ້ເນາະ. ຍົກສູງໄວ້ ຕໍ່ຂຶ້ນແລ້ວກໍຍົກສູງ. ບັດເຮົາໃສ່ເພດານຈັ່ງບໍ່ຕ່ຳເດ້. ເຮືອນແມ່ໃຫຍ່ລວຍພີ່ນ້ອງເອີຍ ຖິ້ມກໍຖິ້ມບໍ່ໄດ້ ປະກໍປະບໍ່ໄດ້ ເຮືອນມູນລາວ. ເຮັດໄວ້ໃຫ້ລາວແຫຼະ ບາງທີເອື້ອຍມາບໍ່ ຫຼືວ່າຜົວລາວຂຶ້ນມາຢູ່ບ້ານຈັ່ງຊີ້ ກໍໄດ້ຢູ່ຫຼັງນີ້ເນາະ ເຮົາກໍອອກຢູ່ນາ. ຄັນແມ່ນຫຼາຍຄົນກໍບອກວ່າໃຫ້ໄປເຮັດຢູ່ນາ ປະຫຼັງນີ້ ມັນປວກກິນເບິດເດ້ຊະພີ່ນ້ອງເນາະ. ບາດເທື່ອເຂົາເອື້ອຍເຂົາພໍ່ມາເດ້ຊະ ພັດບໍ່ມີເຮືອນຢູ່ເດ້. ແມ່ນຢູ່ວ່າຢູ່ນຳກັນ ຢູ່ນຳກັນ ແຕ່ແບບມີຄອບຄົວແລ້ວເຮົາຕ້ອງແຍກພີ່ນ້ອງ. ມັນຫາກຊິມີເລື່ອງຍອກໆແງກໆແລ້ວດອກເນາະ. ສາວລອຍຄິດວ່າ ຄັນເຮົາມີຄອບຄົວແລ້ວ ເຮົາແຍກອອກດີທີ່ສຸດພີ່ນ້ອງ. ບໍ່ແມ່ນວ່າພໍ່ແມ່ບໍ່ດີເດ້ ດີ ແຕ່ວ່າເຮົາແຍກອອກຢູ່ຕ່າງຫາກ ມັນດີສຸດໃດ໋. ແມ່ນ. ແລ້ວກໍບໍ່ມີມື້ຜິດກັນອີກ. ແມ່ນ. ນີ້ແຫຼະ ກໍເຮັດໄວ້ເນາະ ເຮົາກໍບໍ່ໄດ້ເສຍເງິນຫຼາຍແດ່. ເງິນກະເອົາໄວ້ຫາໄວ້ໃຊ້ຊະ ຄູ່ມື້ຫາເງິນແຮ່ງຍາກ. ເຮືອນກະເຮັດພໍໄດ້ຢູ່ ງາມສ່ຳໜຶ່ງກະຢູ່ໄປ. ມີເງິນກະເຮັດໃໝ່ ເໝົາບາດດຽວເລີຍ ສ້າງ ຂໍແຕ່ມີເງິນນະບໍ່ຍາກ. ເອົາໄວ້ເຮັດໃຫ້ອາລິດຊະ ຄັນມີເງິນ. ຄັນແມ່ນເວົ້າໄດ້ກໍຢາກເຮັດໃໝ່ຄືຫຼາຍຄົນວ່າເນາະ ເຮັດໃໝ່ໂລດ ສາວລອຍວ່າຊັ້ນ ມັນຈັ່ງບໍ່ເສຍເງິນຫຼາຍເທື່ອ. ເຂົາເຈົ້າເວົ້າກໍແມ່ນ ບໍ່ເສຍເງິນຫຼາຍເທື່ອ ແຕ່ບາດນີ້ນານແລ້ວເດີ ເພິ່ນວ່າຊິແລ້ວ. ຮູ້ສຶກວ່າອ້ວນຂຶ້ນບໍ່ ອ້າຍທ້ວງ ສາວລອຍວ່າ ຈັກເຮັດອຸຍລຸຍຢູ່ວ່າຊັ້ນ. ຂອງຮູ້ສຶກວ່າ ໂອ້ຍ ຄິດຫຼາຍ. ເຂົາຖາມອີ່ແມ່ ຫຶ? ອີ່ແມ່ມັນວ່າ ຄັນລູກຈະໄປເຮັດຖົມດິນເຮັດຫຍັງຫັ້ນນະ ເຂົາບອກ ຊິຖົມເຮັດເຮືອນເຮັດຖຽງລາວວ່າ ຄັນມັນເຮັດເຮືອນເຈົ້າຊິໄປຢູ່ໃສລະ? ເອົ້າ ເຈົ້າໄປຢູ່ບ້ານບໍ່? ຄັນຜົວເຈົ້າມາ ເຈົ້າຊິຢູ່ນຳຜົວຢູ່ບໍ່? ເຂົາຖາມອີ່ແມ່. ເອົ້າ ຄັນຜົວ ບໍ່ເດ້ ລົງໄປຢູ່ນຳຫຼານ ປະໄປແຫຼະ. ລູກ ຢູ່ໃສລາວກໍໄປນຳຫັ້ນແຫຼະພີ່ນ້ອງເນາະ. ເຂົາລາວປະຫຼານລາວບໍ່ໄດ້ດອກພີ່ນ້ອງເອີຍ ລາວແພງຫຼານລາວ ແພງຫຼານລາວແລ້ວ. ໃຫ້ລາວອອກນາ ສາວລອຍວ່າ ເອີ ແມ່ເມື່ອຍບໍ່ ເອົາຫຼານມື້ນີ້ອອກນາເດີ ມື້ໃດສາວລອຍວ່າງຢູ່ເຮືອນ ລາວອອກໄປບໍ່ໄດ້ກຸ້ມຄ່ຳເດີຈ້າ ລາວກໍແລ່ນເຂົ້າມາ ລາວກໍເວົ້າຄື ບໍ່ໄດ້ໄປນັ້ນໄປນີ້ຍາກຫຼານ ວ່າພໍເຮົາປ່ອຍໃຫ້ໄປດີ ລາວກໍຄິດຮອດເນາະ. ໄປ ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ ພໍ້ກັນຄລິບໜ້າເນາະ. ບາງທີສາວລອຍກໍອາດຊິໄດ້ຖ່າຍຄລິບ ຫຼືບໍ່ກໍບໍ່ໄດ້ຖ່າຍເນາະ. ໄປແລ້ວເນາະ ສະບາຍດີ.